ܒܩܡܝܬܘ ܢܘ. ܗܬܣܬܐ ܗܘܝ ܚܡܢܝ ܕܟܬ ܝܘ ܒܩܡܝܬܘ. ܒܪܝܟ ܪܡܫܐ ܘܕܝܣܐ ܒܫܝܢܐ ܘܒܫܠܡܐ ܟܘܡܝܢܢ ܟܠܝ ܬܚܪܙܬܝܕܢ ܗܪܟܐ، ܘܟܡܕܘܡܝܢܐ ܥܡ ܡܠܦܢܐ ܐܣܥܕ. ܒܫܪܠܐ ܡܟܠܒܝ ܠܘܟ، ܐܬܝ ܗܘܐ ܬܠܦܘܢ ܡܝܩ ܡܢ ܝܚܬܘ، ܡܪܠܝ ܩܝܘ ܐܕܝܘܡܐ ܐܚܢܐ ܚܕ ܥܡܐ ܠܐ ܟܘܕܥܝܢܐ ܒܩܝܡܐ ܕܡܠܦܢܢܝ ܕܗܘܠܗ ܕܘܪܐ ܪܒܐ ܒܝܘܪܬܘܬܐ ܕܘ ܥܡܢܐ، ܒܣܦܪܝܘܬܐ ܕܘ ܥܡܢܐ. ܡܘܠܕ ܦܩܝܪܐ، ܘܡܫܢܐ ܡܝܬ ܡܚܝܢܝ ܦܩܝܪܐ. ܩܝ ܠܐ ܟܘܕܥܝܢܐ ܒܩܝܡܬܗ؟ ܝܥܢܝ ܐܚܢܐ ܚܕ ܥܡܐ ܣܘܪܝܝܐ ܪܚܩܝܢܐ ܡܢ ܡܪܕܘܬܝܕܢ غلبة، ܘܠܐ ܟܕܥܝܢܐ ܡܝܕܐ ܥܠܐ. ܠܐ ܟܕܥܝܢܐ ܡܝܕܐ ܥܠ ܟܬܘܝܕܢ، ܠܐ ܟܕܥܝܢܐ ܡܝܕܐ ܥܠ ܟܬܘܒ̈ܐ ܘܥܠ ܣܝܘܡ̈ܐ ܕܣܡܐ، ܠܘ ܐܟ ܟܬܘܒ̈ܐ ܥܬܝܩ̈ܐ ܘܠܘ ܐܟ ܟܬܘܒ̈ܐ ܚܕܬ̈ܐ. ܘܗܬܐ ܟܠܗ ܡܚܝܠܘܬܐ ܒܝܠܦܢܐ ܕܣܘܪܝܝܐ. ܘܒܠܟܐ ܝܥܢܝ ܐܙܒܢܐ ܘܩܫܝܘܬܐ ܛܪܝܠܗ ܐܣܘܪܝܐ ܕܪܚܩܝ ܡܝܠܦܢܬܗ، ܐܠܐ ܐܕܝܘܡܐ ܟܝܬܘ ܚܐܪܘܬܐ ܘܐܙܒܢܐ ܡܫܚܠܦܝܢܐ، ܠܘܙܡ ܒܕܝܢܐ ܡܫܝܠܝܢܐ ܥܠ ܟܬܘܝܕܢ ܟܠܗ، ܘܕܕܥܝܢܐ ܡܢ ܣܡܐ، ܡܢ ܛܪܠܐ، ܡܢ ܟܬܘܒ̈ܐ ܟܬܐ، ܘܡܫܝܠܝܢܐ ܣܬܝ ܥܠ ܟܬܘܝܕܢ ܕܢܦܩ ܠܢ ܒܐܙܒܢܢܝ ܐܚܪ̈ܘܝܐ، ܕܡܝܢܐ ܒܕܘܪܐ ܕ20، ܡܝܕܐ ܕܢܦܩ ܟܬܠܢ ܟܬܘܒ̈ܐ ܢܦܝܩܝ، ܟܬܘܒ̈ܐ ܪܒܐ غلبة، ܐܢܝ ܟܬܘܠܢ ܡܪܕܘܬܐ غلبة ܥܠܝܬܐ، ܘܣܡܐ ܟܬܘܒ̈ܐ، ܘܣܡܐ ܡܝܡܪ̈ܐ، ܘܣܡܐ ܡܕܘܢ̈ܐ غلبة، ܘܠܬܢܝ ܛܒܝܥܐ، ܣܘܓܬܐ ܣܬܝ ܠܝܬܘ ܛܒܝܥܐ. ܡܘܚܐ، ܝܥܢܝ ܡܝܕܐ ܐܘܠܨܘܝܐ ܝܘ، ܘܘܠܝܬܐ ܝܘ، واجب ܕܥܡܐ ܣܘܪܝܝܐ، ܕܩܘܝܡ ܡܫܝܠ ܥܠ ܟܬܘܒܢܝ، ܡܢܝ ܕܡܝܬܝ، ܣܘܓܬܐ ܡܝܬ، ܘܕܚܘܙܐ ܡܢ ܟܬܘܒ̈ܐ ܦܝܫ̈ܐ، ܕܩܘܝܡ ܛܒܥܐ. ܛܒܘܥܬܐ ܘܠܝܬܐ ܝܘ ܒܩܕܘܠܐ ܕܟܠ ܦܪܨܘܦܐ ܣܘܪܝܝܐ، ܘܒܩܕܘܠܐ ܕܟܠ ܫܘܬܐܣܐ ܣܘܪܝܝܐ. ܘܟܬܘܒ̈ܐ ܕܟܬܠܢ ܣܬܝ، ܕܟܬܢܐ ܒܚܝܐ، ܠܘܙܡ ܕܒܝܢܐ ܠܢ ܐܝܩܘܪܐ ܥܠ ܕܟܘܒܢ ܙܒܢܬܐ، ܕܟܣܝܡܝ ܟܬܘܒ̈ܐ، ܠܫܢ ܟܬܘܒܢܝ ܕܘܢ ܩܢܕܝܠܐ ܒܕܪܒܐ ܕܣܘܪܝܝܘܬܐ. ܬܘܕܝ ܡܠܦܢܐ. ܟܬܠܢ ܬܠܦܘܢ ܚܪܢܐ، ܟܢܛܪ ܒܫܪܠܐ. ܒܪܝܟ ܪܡܫܐ ܘܒܫܝܢܐ ܘܒܫܠܡܐ ܟܡܝܢܢ ܟܘ، ܡܢ ܟܝ ܬܥܡܝܢܐ؟ ܫܠܡܐ ܚܢܐ، ܫܠܡܢ، ܥܝܣܐ ܡܠܟܐ ܚܢܐ ܡܢ ܐܠܡܢܝܐ. ܒܫܝܢܐ ܒܫܠܡܐ ܥܝܣܐ ܡܠܟܐ؟ ܚܢܐ. ܚܢܐ. ܐܝ، ܒܫܝܢܐ ܒܫܠܡܐ ܒܘܟ. ܟܘܒܢܘܟ ܒܩܡܬܐ ܫܠܡܐ ܠܘܟ، ܫܠܡܐ ܠܘ ܚܒܪܝܕܢ ܡܠܦܢܐ ܐܣܥܕ ܐܣܥܕ. ܒܫܝܢܐ ܒܫܠܡܐ. ܬܘܕܝ ܘܟܡܢܘ ܘܬܐܪܝܟܐ ܕܗܢܝܕܐ ܒܣܝܡܐ ܝܘܢܘ ܘܬܚܟܝܐ ܝܕܐ، ܒܣ ܟܘܒܢܘ ܡܢܝ ܡܚܟܠܢ ܡܝܕܘܢܐ ܡܝܩܡ ܡܐ ܡܝܕܘܢܐ ܡܡܫܝܚܐ ܣܬܝ، ܡܢ ܟܬܘܐ ܘܡܢ ܠܬܘܐ. ܗܘ ܣܬܝ ܫܘܐܠܐ ܝܘ، ܒܣ ܒܫܪܠܐ، ܐܚܢܐ ܐܝ ܬܚܪܙܬܝܕܢ ܥܠ ܡܠܦܢܐ ܥܒܕ ܐܠܡܣܝܚ ܩܪܒܫܝ ܝܘ. ܠܬܝܘ ܡܝܩܡ ܡܡܫܝܚܝܘܬܐ، ܒܣ ܚܕ طلب ܡܢܟܘ، ܚܕ ܒܘܥܘܬܐ ܟܝܒܢ ܣܝܡܝܢܐ ܬܚܪܙܝܘܬܐ ܣܬܝ، ܡܝܩܡ ܡܡܫܝܚܝܘܬܐ ܣܬܝ، ܡܢ ܟܠ ܦܪܘܣ. غير ܫܘܐܠܐ ܟܬܠܘܟ؟ ܠܘ ܗܬܝ ܘܡܘܓܘܕܘܬܐ ܟܬܐ ܐ ܬܚܪܙܐ ܣܢܝܐ ܚܘ ܒܫܒܬܐ 2-3 ܟܘܪܝ ܬܘܐ ܥܠ ܡܝܕܘܢܢܝ ܛܘܐ. ܫܪܠܐ، ܒܫܪܠܐ داخل ܕܐ إمكان ܩܕ ܡܓܪܒܝܢܐ ܣܝܡܝܢܐ ܐ ܬܚܪܙܝܘܬܐ ܕܓܠܘܙܡ ܥܠ ܐܘ مكتب ܙܒܢܐ ܕܥܡܐ ܣܘܪܝܝܐ، ܣܡܠܢ ܥܡ ܐܘ ܡܝܩܪܐ ܕܘ ܡܠܦܢܐ ܕܘ دكتور ܐܣܥܕ ܐܣܥܕ ܒܫܪܠܐ ܬܚܪܙܬܐ ܬܪܬܝ، ܒܣ ܠܢܐ ܡܟܦܝܘܢܐ، ܠܢܐ ܡܟܦܝܘܢܐ. ܝܪܘܚܐ، ܝܪܘܚܐ، ܠܐ ܡܟܦܝ، ܟܝ ܟܓܢܘ ܡܚܘܬ ܪܘܚܝ ܚܘܫ. ܫܪܠܐ، ܫܪܠܐ. غير ܫܘܐܠܐ ܟܬܠܘܟ؟ ܐܠܐ ܬܘܕܝ ܐܠܘܟ ܘܫܠܡܐ ܠܘ ܚܒܪܝܕܢ ܐܣܥܕ ܐܣܥܕ. ܬܘܕܝ ܐܠܘܟ ܣܬܝ ܡܝܩܪܐ ܥܝܣܐ ܡܠܟܐ، ܬܘܕܝ ܣܓܝ. ܬܘܕܝ ܠܝ ܡܫܬܐܣܢܘܬܘܟ ܘܠܝܘ ܛܘܒܐ. ܙܢ ܒܫܝܢܐ، ܙܢ ܒܫܝܢܐ. ܡܛܝܒܢܐ ܠܘ ܟܬܘܒܐ ܐܕܝܘܡܐ ܕܩܝܘ ܠܐ ܟܬܝܒܝ ܘܩܝܘ ܩܕ ܡܟܬܘܒܝ ܐܕܝܘܡܐ ܐ ܟܬܘܒܐ ܕܡܠܦܢܐ ܥܒܕ ܐܠܡܣܝܚ ܩܝܘ ܒܘ ܙܒܢܝܕܐ ܕܗܝܐ ܗܫ ܟܬܒܐ ܒܚܝܐ ܠܐ ܛܒܝܥܝ ܟܠܗ. ܩܝ؟ ܗܢܘ ܡܚܝܠܘܬܐ ܕܐܣܘܪܝܐ، ܝܥܢܝ ܐܣܘܪܝܐ، ܡܝܕܐ ܝܥܢܝ ܝܘܚ ܚܒܘܠ ܚܟܘܡܪ، ܠܐ ܟܡܝܩܪܝ ܐ ܟܬܘܒܬܐ، ܐܠܐ ܟܒܘܕܢ ܟܡܚܝܣܝ ܒܚܘܣܪܢܐ، ܢܩܕ ܟܡܝܬܝ ܐ ܟܬܘܒܐ. ܟܡܝܗܘ ܟܬܘܠܢ ܟܬܘܒܐ ܗܘ ܒܚܝܐ ܡܝܬ، ܟܒܘܕܢ ܢܩܕ ܟܒܘܟܢ ܥܠܗ، ܘܟܣܝܡܝ ܠܗ ܥܕ ܥܐܕܐ ܪܒܐ، ܘܟܡܝ ܐܥܠܗ ܡܝܠܗ، ܘܟܡܣܠܩܝ ܠܗ ܠܫܡܝܐ ܗܘ ܡܝܬܐ، ܐܠܐ ܢܩܕ ܟܘܐ ܒܚܝܐ ܟܬܘܒܐ ܠܬܐ ܗܓܡܢܐ، ܐܝܟ ܕܒܣܘܓܐ ܝܥܢܝ ܠܬܐ ܗܓܡܢܐ. ܡܠܦܢܐ ܩܪܒܫܝ ܝܕܝܥܐ ܗܘܐ ܐܘܚܐ ܟܝܟܐ ܠܐܝܢ ܕܟܪܚܡܝ ܗܘܐ ܠܫܢܐ ܣܘܪܝܝܐ. ܝܥܢܝ ܒܬܘܪܟܝܐ، ܒܣܘܪܝܐ، ܒܠܒܢܢ، ܕܡܝܢܐ ܒܦܠܣܛܝܢ، ܒܐܝܣܪܐܝܠ، ܥܒܕ ܠܗ ܒܡܕܪܫܘܬܐ. ܗܢܝ ܕܟܬܘܢ ܒܡܕܪܫܘܬܐ ܘܕܟܬܘܢ ܟܥܒܕܝ ܒܠܫܢܐ ܣܘܪܝܝܐ ܘܟܥܒܕܝ ܒܣܝܥܬܐ ܕܥܕܬܐ ܟܕܥܝ ܗܘܐ ܠܗ، ܐܠܐ ܠܐ ܟܕܥܝ ܗܘܐ ܠܗ ܣܬܐ ܒܠܟܐ ܒܫܟܠ ܕܓܠܘܙܡ. ܠܟ ܕܥܝ ܘܠܗ ܡܩܐ ܟܬܘܒܐ ܒܕܪܓܐ ܓܠܒܐ ܓܠܒܐ ܥܠܘܝܐ ܘܐ، ܘܡܢ ܟܬܒܝܘܬܐ ܟܬܠܗ ܘܡܢ ܟܬܒܝܘܬܐ ܣܡܠܗ. ܗܘܐ ܒܚܝܐ طبيعي ܐܟ ܟܬܘܒܐ ܕܡܐ ܕܪܫܘܬܐ، 10 ܟܬܘܒ̈ܐ، ܐܘ 11 ܟܬܘܒ̈ܐ ܥܡ ܟܬܘܒܐ ܕܓܪܡܛܝܩܝ. ܘطبيعي ܣܬܐ ܗܘܐ ܛܒܥ ܠܗ ܣܬܐ ܟܬܘܒܐ ܕܙܡܝܪ̈ܘܬܐ ܕܥܕܬܐ، ܟܬܠܗ ܒܘܗ ܛܡܐ ܡܐܡܪ̈ܐ ܓܠܒܐ ܒܘܗ. ܐܠܐ ܐܟ ܟܬܘܒ̈ܐ ܕܐܚܪ̈ܢܐ ܕܣܦܪܝܘܬܐ، ܠܐ طبيعي ܢܐ ܩܐ ܗܘܐ ܕܟܬܒܐ ܒܚܝܐ. ܕܟܬܢܐ ܟܬܘܒ̈ܐ ܡܐܡܪ̈ܐ، ܘܕܟܬܢܐ ܟܬܘܒ̈ܐ مهمين، ܟܬܠܗ ܕܡܝܢܐ ܟܬܘܒܐ ܣܬܐ ܛܒܝܥ ܗܪܟܐ ܕܡܘ ܙܠܝܚܐ، ܝܥܢܝ ܘܐ ܕܡܘ ܒܝܙܐ، ܗܢܘ ܥܠ ܣܝܦܘܝܐ، ܗܢܘ ܣܬܐ ܝܕܘ ܚܬܘ ܒܠܟܐ ܛܒܝܥ ܒܬܪ ܡܘܬܐ ܕܝܗ، ܝܥܢܝ ܓܠܘܙܡ ܗܢܝ ܟܠܢ ܩܕ ܡܛܒܥܝ ܗܘܘ ܗܘܐ ܕܗܘܐ ܒܚܝܐ، ܡܚܣܪܐ ܟܚܙܐ ܗܘܘ ܐܟ ܟܬܒܝܘܬܐ ܕܝܗ ܟܠ ܢܦܝܩܝ ܡܛܢ ܠܢܘܫ̈ܐ، ܡܚܣܪܐ ܣܬܐ ܟܡܦܨܚ ܗܘܘ، ܘܠܟ ܗܘܐ ܘܠܗ ܚܝܪܬܐ، ܚܝܪܬܐ ܟܡܝܢܐ ܠܗ ܗܘܚܐ، ܝܥܢܝ ܚܝܪܬܐ ܟܡܬܐ ܥܠ ܥܡܐ. ܐܚܢܢ ܟܚܙܝܢܐ ܚܝܪܬܐ ܕܝܗ، ܢܐ ܩܕ ܚܙܐ ܠܗ ܗܘܐ ܟܚܘܙܐ إنه ܥܡܐ ܠܬܠܗ ܗܓܡܢܐ ܓܠܒܐ، ܐ ܫܘܬܐܣ̈ܐ ܣܘܪ̈ܝܐ ܠܬܠܗ ܗܓܡܢܐ ܓܠܒܐ، ܠܟ ܛܒܥܝ ܐܟ ܟܬܘܒ̈ܐ ܕܝܗ، ܠܟ ܒܝܠܗ ܐܝܩܪܐ ܪܒܐ ܐܝܟ ܕܚܕ ܓܠܘܙܡ، ܚܕ ܗܘܐ ܕܟܫܘܐ، ܟܬܠܗ ܡܐܡܪܐ، ܡܐܡܪܐ ܕܝܗ ܐܫܡܗ ܐܝܠܘܠܐ. ܟܐܡܪ ܐܝܠܘܠܐ ܝܥܢܝ لو. ܐܢܐ ܩܠܐ ܥܕܘ ܗܘܚܐ ܟܒܥܢܘ ܩܪܝܢܘ ܟܝܟܐ ܡܢܗ. ܟܘܡܢܘ ܡܕܝܢܐ ܬܠܦܘܢ ܘܒܬܪ ܡܪ ܐܘ ܡܐܡܪܐ. ܓܡܠܝܬ. ܬܘܕܝ ܣܓܝ. ܒܪܝܟ ܪܡܫܘ، ܒܫܝܢܐ ܒܫܠܘܡܐ ܟܡܝܢܢܟܘ، ܡܢ ܟܐ ܬܥܡܝܢܐ؟ السلام عليكم. ܒܫܝܢܐ ܒܫܠܘܡܐ. ܐܢܐ نعيم قرباشي. نعيم. ܒܫܝܢܐ ܒܫܠܘܡܐ ܒܘܟ ܡܝܩܪܐ نعيم. ܬܘܕܝ ܐܚܘܢܐ سليمان. ܫܠܘܡܐ ܠܘ ضيفܐ ܕܝܘܟ ܡܝܩܪܐ ܡܠܦܢܐ أسعد. ܒܫܝܢܐ ܒܫܠܘܡܐ. ܬܘܕܝ. ܘܬܠܦܙܝܘܢ ܡܢܩܨܬ ܫܡܘܩܘ ܠܘ ܛܒܘ ܓܬܘܒܐ؟ ܡܢܩܨܘ ܬܠܦܙܝܘܢ. ܡܠܦܢܐ سليمان، ܐܩܕܡ ܫܘܬܐ ܡܪܟܘ ܩܝ ܐܫܡܐ ܩܪܒܫ. ܐܝܢ، ܐܫܡܐ ܕܝ ܩܪܝܬܘ. ܩܪܝܬܘ، ܩܪܒܫ، ܩܝ ܐܫܡܐ ܩܪܒܫ. ܐܝܢ. ܐܬܣܘܝܕܐ ܢܡܝܘܐ ܝܥܢܝ، ܟܬܘܐ ܬܪܝ ܕܝܪ̈ܐ ܩܪܒܫ. ܕܝܪ ܡܪ ܬܘܡܐ ܘܕܝܪ ܡܪ ܩܘܡܐ. ܟܬܘܐ ܕܝܪ̈ܘܝܐ ܓܠܒܐ ܐܕܝܪ̈ܢܝ. ܐܝ. ܦܐܬܘܪܟ ܟܕܥܬ ܐܕܝܪ̈ܐ ܢܦܩܝ ܗܘܘ ܠܪܘܠ ܘܠܒܝܫܐ ܟܘܡܐ ܘܥܠ ܩܪܥܝܐ ܝܘܫܡܐ، ܝܥܢܝ ܟܘܡܐ. ܐܝ. ܡܘܚܐ ܐܬܘܪܟ ܡܚܬܐ ܐܫܡܐ ܩܪܒܫ. ܐܡܐ ܬܡܐ ܟܬܒܐ ܘܚܒܪܐ ܕܘ ܩܪܒܫ. ܐܝ نعم. ܥܠ ܟܬܒܐ ܐܠܒܘܫܬܐ ܟܘܡܐ ܕܕܝܪ̈ܘܝܐ. ܡܘܚܐ ܡܚܬܐ ܐܫܡܐ ܩܪܒܫ. ܬܘܕܝ ܓܠܒܐ ܒܫܪܘܠܘ ܗܢܘ ܣܬܐ ܟܘܒܐ ܬܘܒܐ ܫܪܘܠܘ. ܘܒܬܪ ܟܝܬ ܡܕܐ ܐܚܪܢܐ. ܚܕ ܡܢ؟ ܟܡܢܘ، ܝܥܢܝ، ܐܬܣܘܝܕܐ ܡܩܡ ܡܫܓܠܝ ܗܘܘ ܣܘܪܝܘܝܐ ܐܘܪܡܘܝܐ ܥܬܝܩܐ. ܐܝܢ. ܡܝܩܪܐ نعيم. مع الأسف ܚܕܟܡܝ، ܝܥܢܝ، ܐܬܣܘܝ ܐܙܢ ܘܝܥܢܝ، ܟܝܬ ܐܫܡܘ ܩܘܨܘ ܥܕܘ ܟܝܬ ܕܕܝ ܒܢܘܪ ܫܘܦܝܢܓ، ܗܘܠ ܥܕܘ، ܝܥܢܝ، ܗܝ ܪܒܬܐ ܒܥܘܡܪܘ، ܘܟܕܥܘ ܘܠܚܙܘܐ، ܝܥܢܝ، ܒܠܘܓܐ ܐܘܪܡܝܬܐ ܥܬܝܩܬܐ. ܠܫܘܢܐ ܕܩܪܒܫ. ܘܠܫܘܢܐ ܗܫ ܕܝ ܩܪܝܬܐ ܕܩܪܒܫ. ܘܠܫܘܢܐ ܐܩܪܝܘܬܐ ܕܚܕܘܪ ܕܩܪܒܫ ܘܩܪܒܫ، ܟܠܗ ܡܫܓܠܝ ܗܘܘ ܒܠܫܘܢܐ ܘܥܬܝܩܐ. ܡܝܩܪܐ نعيم، ܟܘܡܢܘ ܕܢܦܩܬ ܡܝܩܐ ܠܬܘ ܕܘ ܬܠܦܙܝܘܢ ܫܬܘܬܪ ܓܝ ܫܡܥܝܢܐ ܩܘܠܘܟ ܒܫܪܘܠܘ. ܢܦܩ ܡܝܩܐ ܠܬܘ ܡܫܓܠ ܥܡܝܢܐ. ܠܐ ܬܚܣܒܘ ܬܠܦܙܝܘܢ، ܡܫܓܠܢܐ ܡܘ ܡܘܒܝܠ ܐܢܐ. ܐܘܥܕܘ ܟܘܬܐ ܛܒܘ. ܐܝ ܡܘܚܝܘ ܕܡܪܠܘܟ، ܝܬܘ ܕܥܡܘ. ܕܕܝ، ܕܕܝ. ܕܕܘܟ، ܫܩܘܢܘ ܓܠܒܐ، ܕܕܘܟ. ܐܝܢ، ܐܝܢ. ܒܣܘܝܕ ܟܘܝܘ. ܒܢܘܪ ܫܘܦܝܢܓ. ܝܥܢܝ، ܐܘܥܕܘ ܟܡܐ ܕܐܘܠ ܥܙܘܐ ܗܝ ܣܬܐ ܡܝܬ ܥܡ ܐܬܣܘܝܕܢ ܕܡܝܬܝ ܕܢܩܝܠܝ ܡܚܝ؟ نفس، ܗܢܟ ܗܝ ܣܬܐ ܟܡܫܓܘܠܘ نفس ܐܘܠ ܥܙܘܐ ܝܥܢܝ. ܐܝܢ، ܐܝܢ. غير ܫܘܘܠܐ ܡܕܐ ܟܬܠܘܟ ܠܘ ܡܠܦܢܐ؟ ܬܘܕܝ ܓܠܒܐ ܘܬܘܕܝ ܠܬܚܪܣܬܟܘ. ܬܘܕܝ ܣܓܝ ܠܝ ܡܫܬܘܬܦܢܘܬܐ ܕܝܘܟ، ܠܠܝܐ ܛܒܘ ܟܛܠܒܝܢܐ ܐܠܘܟ ܘܠܝ ܐܝܩܪܬܐ ܕܝܘܟ ܘܠܕܕܘܟ ܣܬܐ. ܬܘܕܝ ܙܢ ܒܫܝܢܐ. ܡܠܦܢܐ ܕܡܬܠܢ ܒܡܪܐܘ. ܡܫܓܠܝܢܐ ܘܐܝ ܕܪܒܘ ܡܠܦܢܐ ܩܪܒܫܝ، ܝܥܢܝ، ܥܡܘ ܠܬܘܢ ܗܓܡܢܐ ܓܠܒܐ ܘܐܒܥ ܛܒܥ ܟܬܘܒܐ ܕܙܡܝܪܘܬܐ ܕܥܕܬܐ ܕܣܡܠܗ ܗܘܐ ܐܒܥ ܕܡܫܡܫ ܥܕܬܐ ܘܦܛܪܘܟ ܝܥܢܝ ܠܐ ܡܩܒܠ ܘܟܡܪܢܘ مقدمة ܟܬܒܝܕܐ ܘܐܝܟܘ ܕܟܙܝܘ ܟܬܒܘ، ܝܥܢܝ ܐܘܟܐ ܠܝܬ ܗܘܐ ܐܬܢܚܘܝܘ. ܩܝܘ ܘܓܕ ܡܘܩܕܝܐ ܟܬܒܝܕܐ؟ ܩܝ ܡܕܠܐ ܦܣܘܣܘ ܡܢܝܗܝ ܒܠܟܝ.